ମହାପୁଣ୍ୟ, ମହାପୁଣ୍ୟ ଇ କନ୍ୟା ସଂକ୍ରାନ୍ତି। ଆର୍ ବିଶ୍ୱକର୍ମା ପୂଜା ନାମରେ ଖ୍ୟାତି ହୋ। ଆର୍ ବିଶ୍ୱକର୍ମା ପୂଜା ନାମରେ ଖ୍ୟାତି, ମହାପୁଣ୍ୟ, ମହାପୁଣ୍ୟ ଇ କନ୍ୟା ସଂକ୍ରାନ୍ତି। ବାବୁରେ, ସୁରଧର, ଏ ମହାପୁଣ୍ୟ କନ୍ୟା ସଂକ୍ରାନ୍ତି। ପ୍ରଭୁଙ୍କର ଚରଣ ପୂଜିଲେ ସ୍ମରଣ, ପ୍ରଭୁଙ୍କର ଚରଣ ପୂଜିଲେ ସୁଜନ, ପୂଜିଲେ ସୁଜନ। ବାବୁରେ, ଆର୍ ପାଇବ ମନରେ ଅନେକ ମୁକ୍ତି। ଆରେ ପାଇବ ମନରେ ଅନେକ ମୁକ୍ତି। ମହାପୁଣ୍ୟ, ମହାପୁଣ୍ୟ ଇ କନ୍ୟା ସଂକ୍ରାନ୍ତି। ବାବୁରେ, ଇ କନ୍ୟା ସଂକ୍ରାନ୍ତି ବିଶ୍ୱକର୍ମା ପୂଜା। ଆଚ୍ଛା। ତ ସଖା, ଆହା। ଆରେ ଜାତି ଭେଦ ଏକ ହଇନ। ଏ ଜାତି ଭେଦ ଏକ ସହିତେ, ଭାବ ପୁଣ୍ୟ ନ ରଖି ଚିତ୍ତେ କା, ଭାବ ପୁଣ୍ୟରେ ନ ରଖି ଚିତ୍ତେ। ଏ ଜାତି ଭେଦ ଏକ ସହିତେ, ଭାବ ପୁଣ୍ୟ ନ ରଖି ଚିତ୍ତେ କା, ଭାବ ପୁଣ୍ୟରେ ନ ରଖି ଚିତ୍ତେ। ବାଲ୍ୟ ବୃଦ୍ଧ ଯୁବା ନର ନାରୀ କିବା, ଏ ବାଲ୍ୟ ବୃଦ୍ଧ ଯୁବା ନର ନାରୀ କିବା, ନର ନାରୀ କିବା। ଆରେ ସମସ୍ତେ ଅଛନ୍ତି ପୂଜାରେ ମାତି। ଏ ମହାପୁଣ୍ୟ, ମହାପୁଣ୍ୟ ଇ କନ୍ୟା ସଂକ୍ରାନ୍ତି। ବାବୁରେ, ଜାତି ଭେଦ ଧର୍ମ ଅଧର୍ମ କିଛି ନାଇଁ ଥାଏ। ଇ ବିଶ୍ୱକର୍ମା ପୂଜା ଦିନେ ସମସ୍ତେ ଏକାଠି ହେଇକରି ବାଲ୍ୟ ବୃଦ୍ଧ ନବ ନାରୀ ଯୁବା ସମସ୍ତେ ମିଶିକରି, ଆଚ୍ଛା, ଆଚ୍ଛା। ଇ ବିଶ୍ୱକର୍ମା ପୂଜା କରସନ୍। ବାବୁରେ, ଆର୍ ଗୁଟେ କଥା। କାଁ ହେଇଛେ? ଆଗ ଗୃହ କିବା ଗ୍ରାମରେ ଜାନ, ସହର ଶିଳ୍ପ ଅନୁଷ୍ଠାନ ଯେ, ସହର ଶିଳ୍ପ ଅନୁଷ୍ଠାନ। ଗୃହ କିବା ଗ୍ରାମରେ ଜାନ, ସହର ଶିଳ୍ପ ଅନୁଷ୍ଠାନ ଯେ, ସହର ଶିଳ୍ପ ଅନୁଷ୍ଠାନ। ଏ ଅତି ସାଜ ସଜା ପ୍ରଭୁଙ୍କର ପୂଜା, ଅତି ସାଜ ସଜା ପ୍ରଭୁଙ୍କର ପୂଜା, ସେ ପ୍ରଭୁଙ୍କର ପୂଜା। ଆରେ ଅଧମ ଦିଲୀପ ମୋର କରେ ବିନତି, ଆରେ ଅଧମ ଦିଲୀପ ମୋର କରେ ବିନତି, ଏ ମହାପୁଣ୍ୟ, ମହାପୁଣ୍ୟ ଇ କନ୍ୟା ସଂକ୍ରାନ୍ତି। ବାବୁରେ, ତ ସଖା, ଆଜି ସେ ଭଗବାନଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡ଼ବା। କେନ୍ତା ବତରେ ଯିମା? ନୂଆ ହିସାବେ ଯାଇଥିତା ଯେ, ଆଜ୍ଞା ଖାଲି ଗୁଟେ ଆମର ଆଜ୍ଞା ଆସିଛନ୍। ବାବୁ, ସେ ଆଜ୍ଞା ତାଙ୍କର ଫରମାଇଶ ଥିଲା, କେନ୍ତା ବତରେ ଜାନଛ କାଁ? ଆରେ ଭକ୍ତ ଜନ ପ୍ରାଣ ହିତେ, ଭକ୍ତ ଜନଙ୍କର ପ୍ରାଣ ହିତେ ମୁଇଁ ଜନ୍ମ ହେଇଛେ। ଇଟା ସମସ୍ତେ ବାବୁରେ, ଇ ଭକ୍ତ ଅନୁଯାୟୀ ଆସିଛନ୍। ଆରେ ଭକ୍ତ ଜନ ପ୍ରାଣ ହିତେ, ଏ ମର୍ତ୍ତ ଜନମ ମର୍ତ୍ତେ ରେ ମୋର ଜନମ ମର୍ତ୍ତେ, ଆହା ଜନମ ମର୍ତ୍ତେ। ଏ ମର୍ତ୍ତ ଜନମ ମର୍ତ୍ତେ ରେ ମୋର ଜନମ ମର୍ତ୍ତେ। ଆର୍ ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ଅର୍ଜୁନ ବାନ୍ଧିଲା ରେ, ଅର୍ଜୁନ ବାନ୍ଧିଲା। ଭକତି ଭାବରେ ଅର୍ଜୁନ ବାନ୍ଧିଲା, ଅର୍ଜୁନ ବାନ୍ଧିଲା। ମୁଇଁ ତରେ ସାରଥି ହେଲି ତା ରଥେ, ମୁଇଁ ତରେ ସାରଥି ହେଲି ତା ରଥେ, ଆର୍ ଭକ୍ତ ଜନ ପ୍ରାଣ ହିତେ। ଆର୍ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ମୋର ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ। ଏ ପୋଛିଲା ଗାମୁଛା ହସ୍ତରେ ଧରିଣ, ତାର ହସ୍ତରେ ଧରିଣ। ଚିରିମି ବେନି ଫାଲ କଲି ହସ୍ତେ, ଚିରିମି ବେନି ଫାଲ କଲି ହସ୍ତେ, ଆର୍ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେଇ ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ। ଆଚ୍ଛା। ତ୍ରେତୟା ଯୁଗରେ କାଣା କରିଥିଲେ? ବାବୁରେ, ସେଇ ତ୍ରେତୟା ଯୁଗରେ ଯେତେବେଲେ ରାମଚନ୍ଦ୍ରଙ୍କ ପାଦକେ ଧୋଇ ଦେଇଛନ୍, ରାମଚନ୍ଦ୍ର କାଣା କଲେ? କାଁ କଲେ? ସେ ଗାମୁଛାକେ ଘିଚି ଆନଲେ, ଦୁଇ ଫାଲ କରି ଚିରି ଦେଇଥିଲେ। ଚିରି ଦେଲେ। ହଁ, ହଁ। କେନ୍ତା କଲେ ସେ ଦୁଇ ଫାଲ? ସେନୁ କେନ୍ତା ହେଲା? ଆରେ ଫାଲେକ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଲରେ ନୀଳାଚଳ ପତିରେ ପତିତ ପାବନ କଲି। ଆଚ୍ଛା। ଏ ବିପିନ କହଗି ଆନାଉ ଦେ ଧାଇ। ବିପିନ କହଗି ପ୍ରଭୁ ପାଦେ ଧାଇ, ତାର ପ୍ରଭୁ ପାଦେ ଧାଇ। ବାବୁରେ, ଯେନ୍ତି ଫାଳକ ଚିରି ଦେଇଥିଲେ, ଗୁଟେ ସେ କୈବର୍ତ୍ତଙ୍କର ତାଙ୍କର ମୁଣ୍ଡରେ ଭିଡ଼ି ଦେଇଥିଲେ ଯେ, ଆର୍ ଫାଲେ କାଣା ହେଲା? ଆର୍ ଫାଲେ ସେଇ ପତିତ ପାବନ ବାନା ହେଲା, ଯେନ୍ଟା କି ଆମର ପୁରୀ କ୍ଷେତ୍ରରେ ବା ନୀଳାଚଳ ଧାମରେ ସେ ପତାକା ଉଡୁଛେ। ଆଚ୍ଛା। ବାବୁରେ, ଆରେ ଫାଲେକ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଲରେ ନୀଳାଚଳ ପତିରେ ପତିତ ପାବନ କଲି। ବିପିନ କହଗିଆ ପ୍ରଭୁଙ୍କର ଧ୍ୟାଇ। ବିପିନ କହଗି ପ୍ରଭୁ ପାଦେ ଧାଇ ହୋ, ପ୍ରଭୁ ପାଦେ ଧାଇ। ବାବୁରେ, ସଖା, କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ବିପିନ କହଗି ପ୍ରଭୁ ପାଦେ ଧାଇଆ, ପ୍ରଭୁ ପାଦେ ଧାଇ। ଆରେ ତାଙ୍କ ପାଦେ ସତେ କର ବିନତି। ଆରେ ଭକ୍ତ ଜନ ପ୍ରାଣ ହିତେ। ଏ ମୋର ତ ଜନମ ମର୍ତ୍ତେ ରେ, ମୋର ଜନମ ମର୍ତ୍ତେ, ଜନମ ମର୍ତ୍ତେ। ଏ ମୋର ତ ଜନମ ମର୍ତ୍ତେ ରେ, ମୋର ଜନମ ମର୍ତ୍ତେ। ଆର୍ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ। କାଁ ବୋଲଛନ୍? କାଁ ବୋଲି ଲେଖିଲେ? ବାବୁରେ, ମର୍ତ୍ତ୍ୟମଣ୍ଡଳ ଜନ୍ମ ହୋଇ। କେବେ ତା ହେଲେ ବି ମରେଇଗଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଇ ମର୍ତ୍ତ୍ୟମଣ୍ଡଳ ଦେବତା ଜନ ଭଲେ ମରସି। କଥା ଥି ଅଛେ ରେ ପିଲା। କାଁ ବୋଲଛେ? ଜାଲମଲିଆ ଟପଟପରିଆ ଲନ୍ଫନ୍ଦିଆ ଚୋର। ବାବୁରେ, ଲନ୍ଫନ୍ଦିଆ ଜାଲମଲିଆ ଟପଟପରିଆ ଚୋର, ମଧୁଆ ଗଞ୍ଜୁଆ ବେସୁଆ ଯାର ଯେନ୍ତା ସୁର। ତୋର ଦିହେଁ ତ ଭୋଗେ ମାସି ବସିଥିବେ। ଆର୍ ତୁଇ ଲୁକର୍ ଦିହିକେ କାହିଁ ଖେଦି ଯିବୁ? ଖେଦି ଯିବୁ। ହଁ। ବାବୁରେ, ହେନ୍ତା କଥା। ସେଇ ଇ କଲିଯୁଗର ନୀତି ନିୟମ, ଇ କଲିଯୁଗର ନୀତି ନିୟମ କାଣା ଜାଣିଛ? ଏ ମନ ଜାନିଥା ରେ ଗୀତା, ମିଛ ମାୟାର ସଂସାର। ଏ ମନ ଜାନିଥା ରେ ଗୀତା, ଦୁଇ ଦିନିଆ ଖେଲ ଘର। ଆରେ ମୁଇଁ ମୁଇଁ ବୋଲି ଜଣେ ଦେଖାକି ହେଉଛୁ, ଭାଉକା ମାରୁଛୁ ରେ, ଫୁଟାନି ମାରୁଛୁ। ତୋର ତ ଭାଙ୍ଗି ଯିବା ନାଡ଼, ଗେଲଗା, ଗେଲଗା, ଗେଲ। ଏ ମନ ଜାନିଥା ରେ ଗୀତା, ମିଛ ମାୟାର ସଂସାର। ଏ ମନ ଜାନିଥା ରେ ଗୀତା, ଦୁଇ ଦିନିଆ ଖେଲ ଘର। ବାବୁରେ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ବାବୁରେ, ଇ ମଣିଷ ଜୀବନ କେତେ ଦିନ? ହଁ। କେତେ ଦିନ? 2 ଦିନ। ଆରେ ମୁଇଁ 80 ବର୍ଷ ଜିନିନ, ମୁଇଁ 100 ବର୍ଷ ଜିନିନ ବୋଲି ଭାବସନ୍। ନୁହେଁ ସେ, ଦିନଟେ ଜନ୍ମ ହେମା ଆର୍ ଦିନଟେ ମରମା। ମଣିଷ ଜୀବନ ମାତ୍ର 2 ଦିନ। ମଣିଷ ଜୀବନ ସତ ଦୁଇ ଦିନିଆରେ, ସତେ ଦୁଇ ଦିନିଆ। ତୋର ତ ଭାଙ୍ଗି ଯିବା ନାଡ଼, ଗେଲଗା, ଗେଲଗା, ଗେଲ। ମନ ଭଜ ରେ, ମନ ଭଜ ରେ, ଆରେ ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ଆରେ ରାଧେ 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 ଶ୍ୟାମ। ଅଜାମିଳ ପାପୀ ହରି ନାମ ଜପି, ଅଜାମିଳ ପାପୀ ହରି ନାମ ଜପି, ହରି ନାମ ଜପି। ଅଜାମିଳ ପାପୀ ହରି ନାମ ଜପି, ହରି ନାମ ଜପି। ସେ ତ ବୈକୁଣ୍ଠେ ପାଇଲା ସ୍ଥାନ। ମନ ଭଜ ରେ, ମନ ଭଜ ରେ, ଆରେ ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ଆରେ ରାଧେ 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 ଶ୍ୟାମ। ଏ ମନ ଜାନିଥା ରେ ଗୀତା, ମିଛ ମାୟାର ସଂସାର। ଏ ମନ ଜାନିଥା ରେ ଗୀତା, ଦୁଇ ଦିନିଆ ଖେଲ ଘର। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜ ମଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ଆହା ବଂଶୀ ଧରି ବସି କଦମ୍ବ ଡାଳେ, ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମେ ଭଗି ଦୁଃଖୀ ନାରାୟଣ, ନାରାୟଣ ହେ। ହରି ଦୂତୀଙ୍କୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମୋର୍ ମାଇକେ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ମତେ ବତ। କେନ୍ତା କଲେ ପାଇ ପାରମା ବୋଲଛ? ହୟ, ହୟ। ବୋଲେ ସେତା ଗୁଟେ ଡାକମା ବୋଲଛ। କେନ୍ ଆଡ଼େ? ସେ ଦୂତୀ ବୁଢ଼ୀକେ। ଦୂତୀ ବୁଢ଼ୀକେ। ଦୂତୀ। ଆରେ ଦୂତୀ ତ ଆମର ଅତି ବିଶ୍ୱାସୀ। ଦୂତୀକେ ଡାକିଦେଲେ ଆସବେ। ହେଲେ ଦୂତୀ ଏ କାମ କରିପାରବେ? କରିପାରବେ ତ ଲାଗୁଛେ। କରିପାରବେ? ହଁ। ବାବୁରେ, ହଁ। ଯଦି ବି ଦୂତୀ ଘରେ ଇ କାମ କରି ନି ପାରନ୍, ହଁ। ତାହେଲେ କାଣା କରାଯିବା? ଯେହେତୁ ଯଦି ନି କରିପାରଲା ବେଲେ ମୁଇଁ ଇହା କରମି। ବୋଲେ କାଁ କହେବା, ସେ ଦୂତୀକେ ଡାକମି ସିନେ? ନାଇଁ, ନାଇଁ, ଆଗ ଦୂତୀର ଦ୍ୱାରା ହେବା ବୁଆ। ବାବୁରେ, ହଁ। ଆରେ ଧନ ମାଲିକେ ମୋର ଦେଖିଲା ବେଲୁ, ହେ ମୋର ଗେହ୍ଲେଇ ରାନୀକେ ଦେଖିଲା ବେଲୁ। ଇ ମୋର୍ ମନେ ଶୀତ ନା ବନା ରେ ସୁନା, ମୋର୍ ଧନ, ଏ ମୋର୍ ରାନୀ, ଆର୍ ଆସ ଗୋ ମୋର୍ ଦୂତୀ ନବୀନା। ଆବେ ତ ମେଢ଼ିର ମା। ତତେ କହୁଛେଁ, ହିଆଡ଼େ ନୁହେଁ ସେ। ତୁଇ ମେଢ଼ିର ମା କିନି? ମେଢ଼ି ବଲିଆ ହଉଛୁ କିନି? ହଏ, ହଏ। ବାବୁରେ, ତୁଇ ଗୁଟା ମୁଟା ମେଢ଼ି ବୋ। କେନ୍ଟା? ପରଛା କରରା ତାଲି ପଡ଼ବା। ଠା, ଠା କରବା ପରଛା। ସଜନୀ। ଇଆଡ଼େ ଆସନ୍ତ। ଆରେ ପିଲା, ଯମୁନା କୂଳେ କଦମ୍ବ ମୂଳରେ ଦେଖିଲା ବେଲକେ ମୋର୍ ଆଖି ସମସ୍ତେ ମୋର୍ ମାଇ ଏନ୍ତା ଦିଶନ୍। ଇଆଡ଼େ ଆସୁନ୍। ନାଇଁ ନ, ୟାଦଦାସ୍ତ ପଲେଇ ଗଲାନ। ତୋର୍ କି ମୋର୍? ରାଞ୍ଚି କେ ପଲା। ରାଞ୍ଚି କେ ଦିନ ତୁଇ ଖାଲି ବନ୍ତଲ କେ ଫି ଦିନ ପଲା, ତୋର ୟାଦଦାସ୍ତ ପଲେଇ ଆଇବା। କେନ୍ଟା ବନ୍ତଲ? ହଁ। ବନ୍ତଲ କେ ମୁଇଁ ଡେଲି, ଡେଲି ବନ୍ତଲ କେ ଯାଏସି। ହଁ, ହଁ। ହେତିର୍ ଗୁନୁ ତୁଇ ଏନ୍ତା ହଉଛୁ। ମା ପିଲା। ବନ୍ତଲିଆ ସୋର୍ ଧରୁଛୁ। କାଁ କରବୁ? ରିଙ୍କୁ ସାଙ୍ଗେ ସାଙ୍ଗ ହଉଛୁ କି ଅଲଗା କାର ସାଙ୍ଗେ? ହେ ଟିପି କେ ଦେଖିଛୁ, ଟିପି ୱାନ୍? ବାବୁରେ, ଆରେ ଧନ ମାଲିକେ ମନ ଦେଖିଲା ବେଲୁ, ଏ ମୋର ଚକା ମୁହିଁ କେରେ ଦେଖିଲା ବେଲୁ, ମୋର ମନ ଶୀତ ନା ବନାରେ ସୁନା, ଏ ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା, ଆସରେ ମୋର ଦୂତୀ ନବୀନା। ସଖୀ, ଇ ସଖା, ସଖା। ମୁଇଁ ବି ମହା ମୁସ୍କିଲା ଲୋକଟେ। ଇ ମାଲା କେ ଦେଖିଦିନି, ଓ ଚିକ୍ ଚିକ୍ କଲା ବେଲେ ଦୂତୀରେ ହାର ବୁଲଧନି ନି। ବାବୁରେ, ଇଆଡ଼େ କାଣା ହେଇ ଜାଣିଛ? କାଣା ଦେଖିନି ମୁଇଁ ଜାଣିଛ? କାଣା ଦେଖଲ? ଆରେ ଡେବ୍ରି ନାକେ ତାର ଗୁନାଟେ ପିନ୍ଧିତା, ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ଗୁନା? ହଁ। ମୁଇଁ ବି ଏଥର ଗୁନାଟେ ପିନ୍ଧିମି, ମତେ ବି ଘା ବେଟି ନେବ। କେନ୍ ତୋର ଘର ଭିତର କେ ବେଟି ନେବା ତତେ? ଆରେ ଗୁନା ଯେନ୍ ପିନ୍ଧିଥନ୍ ତାକର ମୁହଁକେ ସୁନ୍ଦର ଦିଶୁଥାଏ। ସୁନ୍ଦର? ହଁ, ହଁ। ମୁଇଁ ଯେ ବେଟି ନଉଛେ ବୋଲିକରି ମୁଇଁ ବି ପିନ୍ଧିମି ନି ବୋଲଛେ। ବାବୁରେ, ଆରେ ଡେବ୍ରି ନାକେ ତାର ଗୁନାଟା ପିନ୍ଧିଥା, ଏ ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆରେ ନାଇଁ ପାରୁଛେ ମୁଇଁ ଟାକି ଗୋ ରାନୀ, ନାଇଁ ପାରୁଛେ ମୁଇଁ, ଏ ରାନୀ ବୋଲିଦେନି ତତେ ଘା ମୁଇଁ। ହଏ, ତତେ ମୁଇଁ ରଜା ବୋଲମି ପରେ, ଦେଖ ତାର କଥା। ଦୂତୀ କେ କହୁଛେଁ। ଓ, ରାନୀ ବୋଲିକିରି। ହଁ, ହଁ। ଆର୍ ମତେ ମାରୁଛି ଲାତ। ନାଇଁ, ନାଇଁ, ଇଆଡ଼େ ସୋର କରବେନି ତତେ। ଓ, ରାନୀ ବୋଲି ସୋର କର। ବାବୁରେ, ସଖା, ଆରେ ଡେବ୍ରି ନାକେ ତାର ଗୁନାଟା ପିନ୍ଧିଥା, ଏ ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆରେ ନାଇଁ ପାରୁଛେ ମୁଇଁ ଟାକି ମୋର୍ ସୁନା, ନାଇଁ ପାରୁଛେ ମୁଇଁ ଟାକି। ସୁନା କି ରୂପା ତାର ଦିହତି ଗଢ଼ା ଯାଏ, ସୁନା କି ରୂପା ତାର ଦିହତି ଗଢ଼ା ଯାଏ, ଦେଖି ମନେ ଶୀତ ନା ବନାରେ ସୁନା, ଏ ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆସ ଗୋ ମୋର ଦୂତୀ ନବୀନା। ବାବୁରେ, ପିଲା, ଅତି ଉତ୍ପାତ ହେଲେ କାଁ ହେସି ଜାନଛୁ ତ? ଏଁ? ହେନ୍ତା କାନ୍ ଧରିକିରି ଚଲବୁ ସବୁବେଲେ। ବାଟେ ବାଟେ ଯିବୁ। ବାବୁରେ, ସଖା କାଣା ହେଇଛେ ଜାନଛ? ହେଇଛେ? ଏଁ? ଯେତେବେଲେ ଯମୁନା କୂଳରୁ ପଳେଇ ଆସଲେ ମୁଇଁ, କଦମ୍ବ ମୂଳରେ ଥିନି। ସେ କଦମ୍ବ ମୂଳରେ ଯେତେବେଲେ ଥିନି, ମନ ଆଘୁ ଚାଲି ଗଲେ। ବାବୁରେ, ଆରେ କାଣା ମାଖିତା ଯେ ଦିହ ଗୁଟା ତାର, ଆରେ ବାସନା ଯାଏ ଚହଟି ଦେବେନର ମା, ବାସନା ଯାଏ। ମୁଇଁ ଦେବେନର ମା। ଓ, ସେ ତୀର୍ଥ ବବା ବୋଲବାର କଥା କା ମୁଇଁ, ଠିକ୍ କହିଲୁ। ହଁ, ହେଟା ହେଇପାରେ, ହେଇପାରେ। ସୁରେଶରେ ମୁଇଁ କହିଦେମି। ଚିତାବାଘ ମୁଇଁ। ଚିତାବାଘ କି ଛେଲ୍ଲା ବାଘ ଯେ କିଏ ଜାନିଛେ। ବାବୁରେ, ଯେତେବେଲେ କି ଯମୁନା କୂଳରୁ ଗାଧେଇକିରି ଆଉଛନ୍, ମନା ଖୋଜି ଏନ୍ତା ଚାଲିଗଲେ, କହଁରି ମହକି ଯାଉଛନ୍। ଜାନିଛ କି ନି? କହଁରି ମହକି? ହଁ, ହଁ। ନାଇଁ ଜାନି ପାରଲେ ତାର। ଆରେ ଯେନ୍ତା ମରା ଘୁ ଚାଲିଗଲେ ପିଲା, ହୁଦେ ମାଛି ଖେଦି ନେଇ ଯାଉଛନ୍, ଯେନ୍ତା ବି କହଁରୁଛନ୍। ଏ ବା, ହେନ୍ତା ହେଲେ ଚିରକି ଚୁରକା ନି ପକେଇ ତ। ବାବୁରେ, ଆରେ କାଣା ମାଖିତା ଯଦି ଗୁଟା ତାର ବାସନା ଯାଏ ଚହଟି ମୋ ରାନୀ, ବାସନା ଯାଏ ଚହଟି। ଛମ୍ ଛମ୍ ବୟେ ତାର ଗୁଡ଼ା ପାଞ୍ଜଲ, ମୋର ତ ଧକ୍ ଧକ୍ କରୁତା ଛାତି, ମୋର ତ ଧକ୍ ଧକ୍ କରୁଛା ଛାତି ମୋ ରାନୀ, ଧକ୍ ଧକ୍ କରୁଛା ଛାତି। ତାକେ ନି ପାଇଲେ ମୋହରା ଖାଇମି, ମୋହରା ଖାଇମି ଗୋ, ମୋହରା ଖାଇମି। ତାକେ ନି ପାଇଲେ ମୋହରା ଖାଇମି, ମୋହରା ଖାଇମି ରେ, ମୋହରା ଖାଇମି। ବାବୁରେ, ଯଦି ନାଇଁ ପାଇଲେ, କାଁ କମି ସଖା? ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି? ଏ ବା, ମାଝି ଲାଗି ଜୀବନ ଯାସି। ହଁ। ଆର୍ ଜମିନ ଲାଗି ବି ଜୀବନ ଯାସି। ଆର୍ ବିଭିନ୍ନ ରହି ଭାବନାରେ ସୁନା, ମୋର ଧନ, ମୋର ରାନୀ, ଆଗୋ ମୋର ଦୂତୀ ନବୀନା, ଆସ ଗୋ ମୋର ଦୂତୀ ନବୀନା। ତାପରେ ଆମର ସେ ବସୁଦେବ ବାଘ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆର୍ ସୁନ୍ଦର ପ୍ରଶ୍ନଟେ ପଚାରିଛନ୍। ବାବୁରେ, ଏନ୍ତା ବି କଳାକାର ମାନେ ଅଛନ୍ ଯେ ନିକା। ସେ ଆଜ୍ଞା ଯେନ୍ ପ୍ରଶ୍ନ ପଚାରିଛନ୍, କଳିଯୁଗର ସୁନ୍ଦରୀ ନାରୀଟା କିଏ? କଳିଯୁଗର ହଁ, ହଁ। ସୁନ୍ଦରୀ ନାରୀ। ହେଟା ସୁନ୍ଦରା ନରା ହେଟା। ନରା, ନରା, ବୋଲେ ନର। ହଁ, ଆର୍ ତୁଇ ହଉଛୁ ବାନର। ହଁ। ହଁ। ବାବୁରେ, ଏଇ କଳିଯୁଗର ସୁନ୍ଦରୀ ନାରୀ କିଏ ଜାଣିଛ? ଆରେ ଏଇ କଳିଯୁଗର ସୁନ୍ଦରୀ ନାରୀ ଯେ, ଏ ବାବୁ। କେନ୍ତା ଲାଗୁଛନ୍ ଦେଖ। ଦେଖ ବୁଆ, ତମର ମାଷ୍ଟରକେ ଦେଖ, ଦେଖ। ମତେ କାଁ ବୁଆ ବୋଲଛୁ? ତେ ମାଷ୍ଟରକେ ବୁଆ ବୋଲନି ଯେ। ନାଇଁ, ମାଷ୍ଟର। ବାବୁରେ, ତ ସଖା, କଳିଯୁଗର ସୁନ୍ଦରୀ ନାରୀ କେ, ଆର୍ ସେ ସୁନ୍ଦରୀ ନାରୀକେ ଦେଖିକରି ପ୍ରତ୍ୟେକ ଲୋକ ଯଦି ଯିବେ ବୋଲେ, ସିଓର ପୁଣ୍ୟ ହେସି ଆର୍ ଶୁଭ ହେସି। ଏନ୍ତା ବି କଳାକାର ମାନେ ଅଛନ୍ ଯେ କଳିଯୁଗର ସୁନ୍ଦରୀ ନାରୀ କିଏ ବୋଲେ, ଏନ୍ତୁ ରାସ୍ତା ଇଆଡ଼େ ଦତେଇ ଦେସନ୍। ହଏ। ବାବୁରେ। ଇନ୍ତା ଯାଇକରି ଇନ୍ତା ଯିବୁ, ଇନ୍ତା ଯାଇକରି ଇନ୍ତା ଯିବୁ, ନାହେଲେ ସିଧା ଛାଟେ ଛାଟ। ବାବୁରେ, ନାଇଁ, ନାଇଁ, ହେଟା ବି ସତ୍ କଥା। ସଖା, କେନ୍ତା ଅଛେ ଜାଣିଛ? ହଁ। ସଖା, ଆର୍ ଗୁଟେ କଥା, ତୁଳସୀ ଦାସ ଲେଖିଛନ୍ ଗୁଟେ ପଦ। କାଁ ବୋଲଛନ୍? ଆହେ ଶୁଣ ଶୁଣ, ଆର୍ ସୁଗଜନ ହୋ, ଆଜ୍ଞା ଦେଇ କରି ମନ। ଆଚ୍ଛା। ଆହେ ଶୁଣ ଶୁଣ, ଆର୍ ସୁଗଜନ, ଆଜ୍ଞା ଦେଇ କରି ମନ। ଆଚ୍ଛା। ଆହା ତୁଳସୀ ଦାସର ଲେଖା ଆଜ୍ଞା କରିବି ଗାୟନ। ତୁଳସୀ ଦାସର କଥା ଆଜ୍ଞା କରିବି ଗାୟନ। ଆମର ଦନ୍ଦ୍ରାର ସେ ଭାଇମାନେ ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହଁ, ହଁ। ତଥା ଛୁଆ ଲୋକନି ଭୋଗ ହେବାନ ବୋଲିକିରି ଜାନୁଛନ୍ ମୋର ଭାଇମାନେ ସମସ୍ତେ। କେ, କାହାକେ ଛୁଆ ହେଇଛେ? ତତେ ଛୁଆ ହେଲା ପରେ। ନାଇଁ, ହେତାକୁ ଛୁଆ ହେଇଛେ ବୋଲବ। ବାବୁରେ। ନାଇଁ, ନାଇଁ, ଛୁଆ ନୁହେଁ ସେ। ମତେ ଛୋଟ ଛୁଆ ବୋଲିକିରି ଦେଇଛନ୍। ଚକୋଲେଟ ଦେଖବ ବୁଆ। ହେଆଡ଼େ ଦେଖ। ହଁ। ହେଟା ଖାଇଲେ ଛୁଆ ହେସି। ବାବୁରେ, ତ ସଖା, କଲିଯୁଗର ସୁନ୍ଦରୀ ନାରୀ କିଏ ଜାଣିଛ? କିଏ ଜାଣିଛେ ବୁଆ? କହିଦେ ତ, ମୁଇଁ ବି କଲିଯୁଗର ସୁନ୍ଦରୀ ନାରୀକେ ଦେଖମି ଟିକେ। ଦେଖବୁ? ହଁ। ତୁଇ? ହଁ। ତୋତେ କାହିଁ ଦେଖା ଦେବା? ତୁଇ ତୋର ଘରେ ସବୁବେଲେ ଅଛେ ସେ ସୁନ୍ଦରୀ ନାରୀ। ପ୍ରତ୍ୟେକ ଘରେ ଅଛେ। ପ୍ରତ୍ୟେକ ଘରେ ଅଛେ। ସେଇ ପ୍ରତ୍ୟେକ ଘରେ କିଏ ନି ଜାନି ପାରବା ଇଟା ସେ ସୁନ୍ଦରୀ ନାରୀ ବୋଲିକରି। ବୁଆ, ସୁନ୍ଦରୀ ନାରୀ ବୋଲେ କିଏ ନାଇଁ ପଚରେ ରେ ବୁଆ। ତୁଇ ଭାବ, ପ୍ରତ୍ୟେକ ଘରେ ଅଛେ ବନି ପରେ। ହଁ। ବିଶ୍ୱ ବ୍ରହ୍ମାଣ୍ଡରେ ପ୍ରତ୍ୟେକ ଘରେ ଅଛେ ସେଟା। ଯେ କହ ସେଟା। ଭାତ ଯେନ୍ ଖାସୁ। ଖଲି। ଖଲି। ବୁଆ, ଫିକି ଦେସୁଁ କାଁ ଯେ? ଖାଉଥିଲୁ ଯେ ଇହାଦେ। ବାବୁରେ। ବୁଆ, ଖାଇକରି ନାଇଁ ଫିକି ଦେନି ନ ମୁଇଁ। ସୁନ୍ଦରୀ ନାରୀ ବୋଲେ କାହିଁ? ମୁଇଁ ଇନେ ଭରିକରି ଥିତି ଇନେ। ହେନ୍ତା କାଁ? ମା ପିଲା ମୋର ଇନେ ଭିତରେ ଭରି ଦେଇଥିତି। ରଖିଥିତୁ, ସାଇତି କରି ବୋଲଛୁ। ହଁ, ଇନେ ରଖିଥିତି ନ ହେତାକେ। ବାବୁରେ, ଦିନଟେ କାଣା ହେଇଥିଲା? ଆ ଶ୍ରୀକୃଷ୍ଣ ଦିନେ ବାବୁ, ଆହା ବିଚାର କରିଲେ। ଆହା ଜଳନ୍ଧର ଶିବଙ୍କର ଆରେ ଯୁଦ୍ଧ ସମୟରେ। ଆଚ୍ଛା। ଆରେ ଜଳନ୍ଧର ନ ପାରେ ତ ଶିବଙ୍କୁ ଯୁଦ୍ଧରେ। ଆରେ ଜଳନ୍ଧରକୁ ନ ପାରେ ଏ କେଭେ ଶିବ ସତେ ହେଲେ। ବାବୁରେ, ସତୀ କିଏ ଜାଣିଛ? କିଏ ଯେ ବୁଆ, ନାଇଁ ଜାନି। ଏଁ? ହଁ, ହଁ। ବାବୁରେ, ଯେତେବେଳେ ଶିବ ଆର୍ ଜଳନ୍ଧର ଯୁଦ୍ଧ ଚାଲଲା, ଆଚ୍ଛା। ସେଇ ସମୟରେ ପାର୍ବତୀ କାଣା କଲେ? ମହାଦୀପ ଜାଲିକରି ତପସ୍ୟା କଲେ ଯେ ମୋର୍ ସ୍ୱାମୀ ଯାଉଛନ୍ ଯୁଦ୍ଧକେ, କେତେବେଲେ ତାଙ୍କର ପ୍ରାଣ ନାଇଁ ଯାଉ ବୋଇଲେ। ନାଇଁ ଯାଉ ବୋଇଲେ। ଏଁ? ହଁ। ବାବୁରେ, ଯେତେବେଳେ କି ପ୍ରାଣ ନାଇଁ ଯାଉ ବୋଇଲେ, ତୁଇ ଆର୍ ଗୁଟେ ଚିନ୍ତା କର। ଯଦି ଘରେ ଆମେ ଆଇଛୁ ଗୁଟେ ବାହାରକେ, ନିଜର ପତ୍ନୀ ଯଦି ସେ ସଦା ସଦା ସୁଖମୟରେ ଯାଉନ୍ ମରିକରି ଆସବେ ବୋଲିକରି, ଆଚ୍ଛା। ଯେ ନାରୀ ଯଦି ତାହାକୁ ଆଶୀର୍ବାଦ ନି ଦିଏ, ସେଇ ଆଲତି ଦେଲା ବେଲେ ସଦା ସର୍ବଦା ତୁଇ ସୁଖମୟରେ ଆଇବୁ। ବେଶ, ବେଶ। ବାବୁରେ, ଆହା ଜଳନ୍ଧର ନ ପାରେ ସେ, ଆହା ଶିବଙ୍କୁ ଯୁଦ୍ଧରେ। ଆର୍ କେତେ ଦିନ ଗଡ଼ି ଗଲା, ଏ ଦୁହେଁ ଯୁଦ୍ଧ ହେବା ବେଳେ। ବାବୁରେ, ହେଲେ ପ୍ରତ୍ୟେକ ଘର କାଣା ଅଛି ଜାଣିଛ? ବାବୁରେ, ଜଳନ୍ଧର କାଣା କଲା? ଏବଂ ଜଳନ୍ଧର ଏବଂ ଶିବଙ୍କର ଯୁଦ୍ଧ ସମୟରେ କିଏ କାହାକେ ମରାମରି ନି କରି ପାରୁଥାଇ। ବାବୁରେ, ତେଣୁ କାଣା ହେଲା ଜାଣିଛ? ବୃନ୍ଦାବତୀକେ ଯାଇକରି ଶ୍ରୀକୃଷ୍ଣ ଜଳନ୍ଧର ରୂପ ଧାରଣ କରି ବୃନ୍ଦାବତୀକେ ଯେତେବେଳେ ହରଣ କରିଦେଲା, ତେଣେ ଯା ଶିବ ମାରି ପାରିଲେ ଜଳନ୍ଧରକେ। ଆଚ୍ଛା, ଆଚ୍ଛା। ବାବୁରେ, ସେ ବୃନ୍ଦାବତୀ ଅସତୀ ହେଲା ବୋଲିକରି। ବାସ୍। ଅସତୀ ଯେତେବେଳେ ହେଇଛେ, ବୃନ୍ଦାବତୀ ଅଭିଶାପ ଦେଇଥିଲା ଶ୍ରୀକୃଷ୍ଣଙ୍କୁ। କାଁ ବୋଲି? କାଁ ବୋଲି ଅଭିଶାପ ଦେଲା? ଆରେ ଯେଉଁ ଜନି କେ ତୁରେ ଆଜି ନିନ୍ଦା କରିଦେଲୁ। ଆରେ ଅସତୀ ବୋଲି ବିଖ୍ୟାତ ମତେ ସଂସାରେ କରିଲୁ। ଆରେ ଯୁଗେ ଯୁଗେ ଏ ଜନ୍ମିଲୁ, ଏ ତୁହି ଜନମ ହୋଇବୁ। ଆଚ୍ଛା। ଆଗୋ ଶ୍ରୀକୃଷ୍ଣ ଶ୍ରୀପାଦ ଯେ ଏ କଲେ ବୃନ୍ଦାବତୀ ଜାନ। ତୋର ସତୀପଣ ନଷ୍ଟ ନାଇଁ, ଏ ଶୁଣ ଆଗୋ ପ୍ରାଣ ଧନ। ବାବୁରେ, ଯେତେବେଳେ କି ଶ୍ରୀକୃଷ୍ଣ ଜଳନ୍ଧର ରୂପ ଧାରଣ କରି ବୃନ୍ଦାବତୀକୁ ହରଣ କଲେ, ଆଚ୍ଛା। ବୃନ୍ଦାବତୀ ଅଭିଶାପ ଦେଲା, ଏଇ ଯୋନିରେ ତମେ ମତେ ନିନ୍ଦା କରିଦେଲ, ଅପମାନ କରିଦେଲ, ଅସତୀ ବୋଲିକରି ମତେ ସଂସାରେ ବିଖ୍ୟାତ କରିଦେଲ, ଏଇ ଯୋନିରେ ଜନ୍ମ ହୋ ବୋଲିକରି ଅଭିଶାପ ଦେଇଥିଲେ। ହେଲେ ବାବୁ, ଶ୍ରୀକୃଷ୍ଣ ତାଙ୍କୁ ଆଶୀର୍ବାଦ ବରଦାନ ଦେଇଥିଲେ, ହେ ମହାସତୀ, ଜଳନ୍ଧରକେ ମାରବାର ଲାଗି ଇ କାମଟା ତମକୁ କରବାକେ ପଡଲା। ତ ଯଦି ହେନ୍ତା ବୋଲି ଭାବୁଛ ବୋଲେ, ଆରେ ଯୁଗେ ଯୁଗେ ଆର୍ ତୁମେ ସତୀ ଆର୍ ଜନ୍ମ ହୋଇଥିବ। ଆଚ୍ଛା। ଆଗ ମହାସତୀ ଆର୍ ନାମେ ତୁମେ ଆର୍ ବିଖ୍ୟାତ ହୋଇବ। ଆଗ ପ୍ରତ୍ୟେକ ଘରରେ ଜାଗି ତୁଳସୀ ବୃକ୍ଷ ରୂପେ ରହି। ଆରେ ସୁନ୍ଦରୀ ପଣ ନାରୀ ଯେ ଆରେ ହୋଇବ ତ ଜାଗି। ବାବୁରେ, ହେ ସତୀ ନାରୀ, ଯୁଗେ ଯୁଗେ ତୋର ଅବତାର ହଉ ଏବଂ ଯୁଗେ ଯୁଗେ ତୁମର ଗୁଟେ ଅବତାର ହେଇକି ରହିଦେବା। ଆରେ ଏତେ ସୁନ୍ଦରୀ ନାରୀ ହେଇ ଜନ୍ମ ହେବ, ଆର୍ ତୁମର ସତୀପଣ କେବେ ନଷ୍ଟ ନି ହୁଏ। ତୁମେ ଗୁଟେ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବ ବଇଲେ। ଦେଖିବୁ, ପ୍ରତ୍ୟେକ ମା ବହେନ ଯଦି ସକାଳ ପାଇଲେ ହେଇ ତୁଳସୀ ବୃକ୍ଷରେ ପାଣି ଟିକେ ଦେଲେ ସଦା ସର୍ବଦା ଘର ଶାନ୍ତିରେ ରହେସି। ଗାଧି ବୁଡ଼ିକିରି। ଗାଧି ବୁଡ଼ିକିରି। ତ କଳିଯୁଗର ସତୀ ନାରୀ ଏବଂ ସୁନ୍ଦରୀ ନାରୀ କିଏ? ତୁଳସୀ ଦେବୀ। ତୁଳସୀ ଦେବୀ। ବର୍ତ୍ତମାନ ଏଛେନକା ବୃନ୍ଦାବତୀ। ବାବୁରେ, ସେ ବୃନ୍ଦାବତୀକେ ହରଣ କଲେ ବୋଲି ତୁଳସୀ ଦେବୀ ରୂପରେ ଜନ୍ମ ହେଲେ। ବାବୁରେ, ତ ସଖା, ଆଗ ସେହି ସତୀ ନାରୀ ସତେ କଳି ଯୁଗରେ ବିଖ୍ୟାତ। ବାବୁରେ, ଆମର ସେ ସୋନୁ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ହେବାର। ହରି ବୋଲ। ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଘନିଅନ୍ତୁ ଆନନ୍ଦ ହେବାର। ହରି ବୋଲ। ତାଙ୍କ ଜଳାପତ୍ରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ବାବୁରେ, ଆହା ସେଇ ସତୀ ଆର୍ ଯୁଗେ ଯୁଗେ ଆର୍ ଅବତାର ହେଲେ। ଆଗ ସୁନ୍ଦରୀ ରୂପରେ କଲି ଆର୍ ଯୁଗରେ ରହିଲେ। ବାବୁରେ, ତ ଦୁଦି ଘରକେ ଆମେ ବିଶ୍ୱାସ କରସୁଁ। ତ ଦୁଦି ଘରକେ ଆମକୁ ବିଶ୍ୱାସ କରି ଆବେ। ବେଶ, ବେଶ। ବାବୁରେ, ପହେଲା କଜି ମହାଦେବକେ ମାନସି ଓ। ଓହୋ! ନାଇଁ କି ନି? ତାପରେ ମୁଇଁ ତତେ ବିଶ୍ୱାସ କରସି। ବେଶ, ବେଶ। ଭୁଲି ନାଇଁ ଯିବୁ ରେ ଧନ। ରାଧାର ବିନା ଜୀବନେ ଜୀବନ। ବାବୁରେ, ଭୁଲି ନାଇଁ ଯିବୁ ରେ ଧନ। ହେ ରାଧାର ବିନା ଜୀବନେ ଜୀବନ ଭୁଲା। ବାବୁରେ, ତ ଦୁତିକେ ଆମେ ପହେଲା ବିଶ୍ୱାସ କରସୁଁ, ବିଶ୍ୱାସ କରୁଛୁ ବୋଲିକି ଦୁତିକେ ଡାକି ଦେଉଛୁ। ହେଲେ ପହେଲା କରି ମହାଦେବକେ ମାନସୁଁ ଆମେ। ହେଲେ ମହାଦେବ ମହା ଭୁଲିଆଟା, ବାପ ଦମ ମାରିକରି ଭୁଲି ଯାଏସନ୍। ବମ୍ ମାରିକରି ଦମ ହେଇକରି ତୁମ ପଟେ ଶୋଇ ଦେସି। ବାବୁରେ, କାହିଁ ଜାଣିଛ କାଁ? ଆରେ ପହେଲା କରି ମହାଦେବକେ ମାନସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ଧନ। ରାଧାର ବିନା ଜୀବନେ ଜୀବନ। ନାଇଁ କି ନି? ଭୁଲି ନାଇଁ ଯିବୁ ରେ ଧନ। ଇଟା ମହାକୁର ରିଙ୍କୁକେ କହୁଛେଁ। ଭୁଲି ନାଇଁ ଯିବୁ ରେ ଧନ। ତୁମର ବିନା ଜୀବନେ ଜୀବନ। ପହେଲା କରି ମହାଦେବକେ ମାନସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ପହେଲା କରି ମହାଦେବକେ ମାନସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ଧନ, ଭୁଲି ନାଇଁ ଯିବୁ ଯେ ମନ ଧନ। ରାଧାର ବିନା ଜୀବନେ ଜୀବନ। ଏ ଭୁଲି ନାଇଁ ଯିବୁ ରେ ମନ ଧନ। ରାଧାର ବିନା ଜୀବନେ ଜୀବନ। ଆର୍ ତୋର ଲାଗି ମୁଇଁ ରେ, ଆର୍ ଭଲ ପାଇଛେ ସତରେ, ଇ ଦୁନିଆ ଜାନିଛେ, ଇ ଦୁନିଆ ଜମାନା, ଆର୍ କରୁଛନ୍ ତାନା ତାନା, ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା। ସାଜିଛେ, ଏ ତୋର କୁଲେ ମର ହେବୁ ମରଣ, ତୋର କୁଲେ ମର ହେବୁ ରେ ମରଣ, ତୋର ଲାଗି ଜୀବନେ ଜୀବନ, ତୋର କୁଲେ ମର ହେବୁ ମରଣ। ତୋର ଲାଗି ଯାଉଁ ରେ। ଜୀବନ। କାଁ ହେଲା, ତମକୁ ବି ଭଗବାନ ଭଲସେ ରଖିଥଉନ୍ ନି କି? ବାବରେ। ହେନ ଗୁଟେ ଯଦି ଉନା କଲ ବୋଲେ ନି କାଁ? ଘିନୁଆଟା, ଘିନୁଆଟା ହେଟା। ସିଲ୍ ନି ଫାଡ଼ବାର କଥା। ଦୁକାନେ ନେଇକରି ବିକମି ରେ କାଲକେ। ବାବରେ, ତ ସଖା, ଦୁତି ଘରେ ଏନ୍ତା କେ ଡାକଲେ ବି ନି ଆସଲେ। ଆଚ୍ଛା, ଚକୋଲେଟ ଦେଇଦେମା। ଚକୋଲେଟ ଦେଇଦେମା ବୋଲଛ? ଚକୋଲେଟ ଦେଇଦେମା ଗୁଟା। ବାବୁରେ, ଚକୋଲେଟ ଦେଲେ ବି ନି ଆସ। କେନ୍ତା ବାତରେ ଆସବେ କହ ତ? କେନ୍ତା ବାତରେ? ଏଁ? ଟିକେ ଭଲ୍ କରି ଡାକମା। ଭଲ୍ କରି? ରସେଇ ବସେଇ ଫସେଇ ଟିକେ ଡାକମା। ବାବୁରେ, ଆରେ ଆମର ଲାଗି ସମୟ ଦେ ତ ଟିକେ। ହେନ୍ତା କି ଡାକଲେ ଆସବେ ଭାଇ। ଏଁ? ବାବୁରେ, ତ ସଜନୀ କେ ଡାକଲେ କେନ୍ତା କରି ବାତରେ ଆସବେ? ଦବଡ଼ି ଦବଡ଼ି ଆବା। ଦବଡ଼ି ଦବଡ଼ି ଆସବେ। ଆରେ ନାଇଁ କର ଗୁମାନ ଆସ ରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଆରେ ନାଇଁ କର ଗୁମାନ ଆସ ରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ନାଇଁ କର ଗୁମାନ ଆସ ରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଆରେ ନାଇଁ କର ଗୁମାନ ଆସ ରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୁତି ସଜନୀ। ଆରେ ଆସରେ ଗୋ ପର ଦୁତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମ ବାଣୀ। ବନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୁତି ଚତୁରୀ। ଯଦି ଦୁତି ଘରେ ଆସବେ କହେବ, ତୁମ ରସିଆଟା ଗୋଧୁଲେ ବଲବ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ, ଆରେ ଥାଲିରେ ଭାଙ୍ଗିଲି ପାନ, ଥାଲିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କା ଛନ ଛନ। ରାଧାର ଲାଗି ମନ କା ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ ସମିଆ ବିତି ଗଲାନ। ଆହା ଯାଇ ଫୁଲ ସମିଆ ବିତି ଗଲାନ। ଆମର ବାରିଆଡ଼େ ବାଉଁଶ କଟା, ଆମର ବାରିଆଡ଼େ ବାଉଁଶ କଟା। ଯାଇ ଫୁଲରେ, ସତେ ଯାଇ ଫୁଲ ଭେଟ ପଡଲେ ବନେ ହେତା। ସତେ ଯାଇ ଫୁଲ ଭେଟ ପଡଲେ ବନେ ହେତା। ଆରେ ମୋର ଧନ କସି ଡୁମେର, ଆରେ ଆରେ ମୋର ଧନ କସି ଡୁମେର, ଯାଇ ଫୁଲରେ ହେଲନ ବିହାର ବତର। ସତେ ଯାଇ ଫୁଲ ହେଲନ ବିହାର ବତର। ବାଟେ ଯାଉ ଯାଉ ଭେଟିନି ଟିହା, ଆର୍ ବାଟେ ଯାଉ ଯାଉ ଭେଟିନି ଟିହା, ଯାଇ ଫୁଲରେ, ସତେ ଯାଇ ଫୁଲ ପଲେଇ ଯିମା ଉଧୁଲିଆ। ସତେ ଯାଇ ଫୁଲ ପଲେଇ ଯିମା ଉଧୁଲିଆ। ମତେ କହୁଛେ ବୋଲି ନାଇଁ ଦେବ ଗାଲି, ମତେ କହୁଛେ ବୋଲି ନାଇଁ ଦେବ ଗାଲି, ଯାଇ ଫୁଲରେ ଆର୍ ପଛେ ମରୁଥିବ ଭାଲି। ସତେ ଯାଇ ଫୁଲ ପଛେ ମରୁଥିବ ଭାଲି। ରାହା ଯାଇ ଫୁଲ, ସତା ଯାଇ ଫୁଲ, ମାଇକି ଯାଇ ଫୁଲ, ପଛେ ମରୁଥିବ ଭାଲି। ବାବୁରେ, ଆମର ଦନ୍ଦ୍ରାର ଏନ୍ତା ଉପେନ୍ଦ୍ର ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା, ଆଚ୍ଛା। ତାଙ୍କୁ ମା ସରୀସୃପ ମହେଶ୍ୱରୀ ଗଣ୍ଡ ଘେଡ଼ି ରଖିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାଙ୍କୁ ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ହରି ବୋଲ। ଆର ସରକାରୀରେ କିଡ଼ି କିଡ଼ି ଚଡ଼ ଚଡ଼ ମାଗା ଗର୍ଜନ ରେ ମାରେ ଗର୍ଜନ। ଘିଡ଼ି ଘିଡ଼ି ଚଡ଼ ଚଡ଼ ମାଗେ ଗରଜନ। ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମାରେ ଗରଜନ। ଆରେ ରାଧାର ଲାଗି ମନ ମୋର ହେସି ଛନ ଛନ। ରାଧାର ଲାଗି ମନ ମୋର ହେସି ଛନ ଛନ। ଯୁଗେ ଯୁଗେ ଭାବ ପିରତି ଅଛେ ତ, ଯୁଗେ ଯୁଗେ ଭାବ ପିରତି ଅଛେ ତ, ଏ ସତେ ଦୁହିଁଙ୍କର ମିଲନ କାଏଁ ରସରକେଲିରେ। ବାବୁରେ, ଭାଗବତ କିଏ ପହେଲା ଶୁନିଥିଲେ? କିଏ ଜାନଛେ ବୁଆ? ବାବୁରେ, ବାବୁରେ, କଥା ଦ୍ୱାରା କହି ଦଉଛେଁ। କେନ୍ତା ବୋଲେ ଦୁତି ଆସବେ ତ? ଆରେ ପ୍ରଥମ କରି ଭାଗବତ ଶୁନଲେ ବୋଲିକରି, ସେ ଭାଗବତ ଶୁନଲେ ବୋଲି ଶୁକଦେବ ଜନ୍ମ ହେଲେ। ବାବୁରେ, ସେଇ ଶୁକଦେବ ଭାଗବତରୁ ଜନ୍ମ। ଆଚ୍ଛା। ହେଦିନୁ ଶୁକ ମୁନିଙ୍କୁ ପୁଛି ପରକ୍ଷିତ, କହ ମୁନି କୃଷ୍ଣ ଜନ୍ମ ଚରିତ୍ର। ଆରେ ପଛେ କାନୁ ହରିବଂଶ ହେଇଛେ, ପହେଲା ହେଇଛେ ରେ ବାବୁ ଭାଗବତ। ଭାଗବତର ଅଂଶ ଗୁଟେ ହରିବଂଶ। ବେଶ, ବେଶ। ବାବୁରେ, ତେଣୁକରି ଶୁକଦେବ ପହେଲା କରି ଶୁନିଥିଲେ ଭାଗବତ ବୋଲିକରି, ସେ ଶୁକ ପକ୍ଷୀ ଯେନ୍ ହାଡ଼ ଥିଲା, ସେ ହାଡ଼ଟା ବଞ୍ଚିଗଲା। ବଞ୍ଚିଗଲା। ବାବୁରେ, ତେଣୁ ସେ ଶୁକମୁନି ହେଇକରି ଜନ୍ମ ହେଲେ। ଆଚ୍ଛା। ସେ ଭାଗବତ କର୍ଣ୍ଣରେ ପରମ ପୁଣ୍ୟ କରିଥିଲେ। ବାବୁରେ, ତ ସଖା, ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମେଘ ଗରଜନ। ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମେଘ ଗରଜନ। ଆରେ ରାଧା ଲାଗି ମନ ମନ ହେସି ଛନ ଛନ। ଆରେ ଯୁଗେ ଯୁଗେ ଭାବ ପିରତି ଅଛେ ତ, ଆରେ ଯୁଗେ ଯୁଗେ ଭାବ ପିରତି ଅଛେ ତ, ଏ ସତେ ଦୁହିଁଙ୍କର ମିଲନ କାଏଁ ରସରକେଲିରେ। ଆରେ ଭାଙ୍ଗି ଆନ ଜାମୁ ଡାଳ ଦୁତି ଗୋ, ଏ ମତେ ଧୁକି ଦେବ ଛାନ କାଏଁ ରସରକେଲି। ବାବୁରେ, ଆମର ହୃଷିକେଶ ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପ୍ରମୟ ଦେଇଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାଙ୍କୁ ଚଳାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ହରି ବୋଲ। ସେ ଆଜ୍ଞା କହିଛନ୍, ଏ ତମର ଗୁରୁଙ୍କର ନାଁ ଟିକେ ପରିଚୟ ଟିକେ ଦେଇକରି ଯେତେ ବୋଲେ ଆମକୁ ଭଲ ଲାଗତା ବୋଲଛନ୍। ବାବୁରେ, ଆରେ ଶୁଣ ସୁଜ୍ଞ ଜନ ଦୈନ ମନ, ଆରେ କହୁଅଛି ମୋର ଗୁରୁଙ୍କର ନାମ। ଏ ଗଣେଶ୍ୱର ଅଟେ ଗୁରୁ ମୋହର, ଆହା ଗଣେଶ୍ୱର ଅଟେ ଗୁରୁ ମୋହର। ଦ୍ୱିତୀୟ ଗୁରୁ ରସିକ ମୋର, ତୃତୀୟ ଅଟେ ପୀନ ଜାଲ। ଆରେ ଅର୍ଜୁନପୁରରେ ଘର, ସୁଜ୍ଞ ନର ସାଧୁ ନର, ସୁଜ୍ଞ ନର ହେ। ଅର୍ଜୁନପୁରରେ ଘର, ସୁଜ୍ଞ ନର ସାଧୁ ନର, ସାଧୁ ନର ହେ। ମତ ଦୋଷା ଦୋଷ କ୍ଷମା କର ସୁଜ୍ଞ ନର ହେ। ବାବୁରେ, ଆହା ଚତୁର୍ଥ ଗୁରୁ କେଶ ଜାଣ, ଆମ୍ବ ଗହନାରେ ତାଙ୍କରି ସ୍ଥାନ। ଚତୁର୍ଥ ଗୁରୁ କୃଷ୍ଣ ଜାଣ, ଆମ୍ବ ଗହନାରେ ତାଙ୍କରି ସ୍ଥାନ। ଆରେ ନାମ ମୋର କୁନା ହେ ସୁଜ୍ଞଜନ, ଆହା ନାମ ମୋର କୁନା ହେ ସୁଜ୍ଞଜନ। ପୁରୁଣା ପାଣିରେ ମୋ ବାସସ୍ଥାନ, ଶୁଣ ହେ ସୁଜ୍ଞଜନ। ଦୋଷା ଦୋଷ ମୋର କ୍ଷମା ଯା କରିବା ସାଧୁ ନର ସୁଜ୍ଞ ନର ହେ। ଦୋଷା ଦୋଷ ମୋର କ୍ଷମା ଯା କରିବା ସାଧୁ ନର ସୁଜ୍ଞ ନର ହେ। ସମସ୍ତଙ୍କୁ ମୋର କୋଟି ଜୁହାର ସୁଜ୍ଞ ନର ହେ। ଆମର ଦନ୍ଦ୍ରାର ଉପେନ୍ଦ୍ର ଭାଇ ଆସିର୍ କିଛି ଭାରତ ମୁଦ୍ରା ଅର୍ପଣ କରିଥିବାରୁ ତାଙ୍କ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତି ନାନ୍ଦେବାନ। ହରି ବୋଲ। ସେଇ ବିଶ୍ୱକର୍ମା ବାବା ତାଙ୍କର ଚଲାପଥରେ ବର୍ଷ ବୃଷ୍ଟି କରନ୍ତି ନାନ୍ଦେବାନ। ହରି ବୋଲ। ବାବୁରେ, ଆରେ ଆସ ଆସ ଦୂତୀ ବ୍ରଜାଙ୍ଗନା, ଡାକୁଅଛି ତୋର ନନ୍ଦର କାହ୍ନା। ଆରେ ଆସ ଗୋ ଦୂତିକା ଆସ ମୋର ସଖା। ଆସ ଗୋ ଦୂତିକା ଆସ ମୋର ସଖା। ଡାକୁଅଛି ତୋର ନନ୍ଦର ବେଟା ଗୋ, ଆସ ମୋର ଆସ ଦୂତିକା। ଏ ରାଧା ପାଇଁ ମନ ହୁଏ ଛନ ଛନ, ପ୍ରାଣ ଧନ ପ୍ରାଣ ଧନ ଗୋ। ମତେ ଭେଟାଇ ଦେବୁ ରାଧିକା, ଏ ମତେ ଭେଟାଇ ଦେବୁ ରାଧିକା ମୋ ଦୂତିକା।